ສະບາຍດີພີ່ນ້ອງ ຂໍຕ້ອນຮັບເຂົ້າສູ່ຊ່ອງທິບ Channel ເດີພີ່ນ້ອງ. ໃນຄລິບນີ້ທິບກໍຊິມາເຮັດພາລະກິດຊ່ວຍ FC ຕາມຫາພໍ່ຢູ່ທາງຝັ່ງໄທ. ພໍດີວ່າມີຜູ້ຊາຍຄົນໜຶ່ງອາຍຸ 16-17 ປີນີ້ແຫຼະພີ່ນ້ອງ ຊື່ໄຊວັດ ທຶກຈະເລີນ ເຊິ່ງຢາກມາຕາມຫາພໍ່ ພໍ່ເປັນຄົນໄທ ແມ່ເປັນຄົນລາວ ແຕ່ວ່າທິບກໍຍັງບໍ່ໄດ້ສອບຖາມລາຍລະອຽດຂອງເພິ່ນ ກ່ຽວກັບທີ່ໄປທີ່ມາຂອງພໍ່ແມ່ ເຈີກັນໄດ້ຈັ່ງໃດ ເຈີກັນຢູ່ໃສ ຄົບກັນດົນປານໃດ. ແຕ່ວ່າມີຂໍ້ມູນຈາກໃບແຈ້ງເກີດ ທີ່ວ່າເປັນໃບແຈ້ງເກີດສະໄໝທີ່ນ້ອງເກີດເລີຍ ທິບກໍເລີຍວ່າມີຂໍ້ມູນຄົບຖ້ວນ ກໍເລີຍວ່າຊິມາປະກາດຊ່ວຍນ້ອງຕາມຫາ ແລະກະຫຼັງຈາກທີ່ອ່ານຂໍ້ມູນລຽບຮ້ອຍ ທິບກໍຊິໂທຫາຜູ້ທີ່ວ່າເພິ່ນໄດ້ຕິດຕໍ່ມາ ອັນນັ້ນກໍຄື ທ້າວໄຊວັດ ທີ່ວ່າຕ້ອງການຕາມຫາພໍ່ນີ້ແຫຼະພີ່ນ້ອງ. ອັນນີ້ເປັນຂໍ້ມູນອ້າງອີງຈາກໃບແຈ້ງເກີດພີ່ນ້ອງ ກໍຄືມີເດັກຊາຍ ໄຊວັດ ທຶກຈະເລີນ ເກີດເມື່ອວັນທີ 7 ເດືອນ 4 ປີ 2552 ເວລາ 8 ໂມງ 39 ນາທີ ໃນວັນອັງຄານ ນ້ຳໜັກໂຕທັງໝົດເປັນ 2 ກິໂລກັບ 8 ຂີດ ຫຼືວ່າ 2.8 ກິໂລນັ້ນເອງ. ເກີດທີ່ໂຮງພະຍາບານໂພທາລາມ 29 ຖະໜົນຂະໜານທາງລົດໄຟ ຕຳບົນໂພທາລາມ ອຳເພີໂພທາລາມ ຈັງຫວັດລາດບູລີ. ຊື່ແມ່ໃນໃບແຈ້ງເກີດຄືນາງ ມາດ ຄຳມີ ເປັນຄົນລາວ ອາຍຸ 21 ປີໃນຕອນນັ້ນ ຕອນນີ້ກໍຊິອາຍຸປະມານ 37 ປີ. ຊື່ພໍ່ ແມ່ຢູ່ພຸ້ນແລ້ວ ຊື່ພໍ່ ທ້າວ ຫຼືວ່ານາຍ ທີລະຍຸດ ທຶກຈະເລີນ ເປັນຄົນໄທ ອາຍຸ 27 ປີໃນຕອນນັ້ນ ເຊິ່ງຕອນນີ້ກໍຊິອາຍຸປະມານ 43 ປີ. ຢູ່ບ້ານເລກທີ 10/1 ໝູ່ທີ 3 ຕຳບົນບາງຕະໂນດ ອຳເພີໂພທາລາມ ຈັງຫວັດລາດບູລີ ຈັງຫວັດລາດຊະບູລີເດີພີ່ນ້ອງ. ອັນນີ້ເປັນຂໍ້ມູນໃນໃບແຈ້ງເກີດທີ່ວ່ານ້ອງເພິ່ນໃຫ້ມາ ກໍຖືວ່າເປັນຂໍ້ມູນທີ່ວ່າສົມບູນຢູ່ ມີບ້ານເລກທີ່ຫຍັງລຽບຮ້ອຍເລີຍນະ. ອັນນີ້ເປັນຂໍ້ມູນທີ່ວ່າໃຊ້ໃນການຕາມຫາ ຖ້າແມ່ນພີ່ນ້ອງທ່ານໃດທີ່ຮູ້ຈັກກໍລົບກວນສືບຂ່າວຖາມຂ່າວຊ່ວຍກັນແດ່ເດີພີ່ນ້ອງ. ດຽວເຮົາຊິໄປໂທຫານ້ອງເຈົ້າຂອງເຄສໃນການຕາມຫາພໍ່ຄັ້ງນີ້. ດຽວໂທຖາມນ້ອງຂໍ້ມູນເພີ່ມເຕີມວ່າຮູ້ຈັກຫຍັງແດ່. ແຕ່ທິບຄາດວ່າແມ່ລາວໜ້າຈະໄປເຮັດວຽກຢູ່ໄທ ແລ້ວກໍໄດ້ໄປເຈີກັນກັບພໍ່ນີ້ເນາະ ແລ້ວກໍຈຶ່ງໄດ້ໄປເກີດລູກຢູ່ໂຮງພະຍາບານລາຊະບູລີ. ແຕ່ວ່າເປັນຫຍັງຄືໂທບໍ່ຕິດ? ບໍ່ຮູ້ວ່າເພິ່ນຢູ່ລາວນີ້ຢູ່ບ້ານໃດ ພໍ່ເຄີຍມາບໍ່? ເຫັນເພິ່ນວ່າຕອນນີ້ພໍ່ກັບແມ່ເພິ່ນເລີກກັນແລ້ວ. ຄືໂທບໍ່ຕິດ? ໂທບໍ່ຕິດພີ່ນ້ອງ. ເຊິ່ງຫຼັງຈາກທີ່ທິບໄດ້ຂໍ້ມູນໃບແຈ້ງເກີດມາເນາະ ທິບກະຕິດຕໍ່ສອບຖາມຄົນທີ່ທິບຄິດວ່າໜ້າຈະເປັນຍາດຂອງພໍ່ເພິ່ນຫັ້ນນະ. ໄດ້ຄວາມວ່າຈັ່ງໃດ ດຽວມາຟັງກັນພີ່ນ້ອງ. ນີ້ເປັນການຕາມຂໍ້ມູນເບື້ອງຕົ້ນ. ฮัลโหลครับ ค่ะ สวัสดีค่ะ น่าจะเป็นลูกหลานทางปู่ผม เพราะว่าปู่ผมกับพ่อแก่ผมกับปู่อะครับ เป็นพี่น้องกันอยู่ ทีเนี้ยน่าจะอยู่บ้านไร่ เพราะว่าธีรยุทธเนี่ย ธีรยุทธกับชัยยุทธมันคนละคนกัน เพราะมันถามแล้ว มันคนละคนกัน เพราะว่าไอ้ชัยยุทธเนี่ยมันอายุมัน 57 แล้วอะ 57 บ่ เออ มันคงไม่มีลูกเล็กอะ อ๋อ แสดงว่าต้องเป็นอีกคนหนึ่งเนาะ เพราะว่า ใช่ ใช่ ตอนที่เขาแจ้งเกิดนี่เขามีอายุประมาณ 27 ปี แสดงว่าตอนนี้ ใช่ ผ่านมาประมาณ 16 ปี เขาต้องมีอายุประมาณ 43 ปี ใช่ ใช่ ค่ะ แต่ตอนนี้ผมก็สอบถามพี่สาว พี่อะไรอยู่ที่อยู่โพหักลาดลีอยู่ อ๋อ ค่ะ ກ່ອນຜົມມີເຟສຢູ່ທີ່ນັ້ນ ຕອນນີ້ວ່າ ຕອນເນີ້ຍຜົມຄືໂທລະສັບມັນເສຍ ກໍເລີຍໄມ່ໄດ້ຕິດຕໍ່ກັນເລີຍ ທີ່ບ້ານໄຮ່ອະ ເພາະວ່າພໍ່ແກ່ ເຂົາມີເຟສຊື່ຫຍັງຄະພີ່? ໄມ່ມີ ໄມ່ມີ ເພາະວ່າພໍ່ແກ່ຜົມອະ ເຂົາໄງອະ ຄືເຂົາຍ້າຍມາຈາກລາດລີມາຢູ່ລະຍອງ ແຕ່ວ່າກໍເລີຍຂາດການຕິດຕໍ່ ພໍພໍ່ແກ່ຜົມຕາຍ ປູ່ເກີດຕາຍ ເຂົາກໍເລີຍໄມ່ໄດ້ຕິດຕໍ່ກັນໄງ ແຕ່ວ່າມັນເຄີຍຕິດຕໍ່ກັນຢູ່ຄັ້ງໜຶ່ງ ແລ້ວມັນກໍຫາຍໄປເລີຍ. ອໍ ພີ່ເຂົາຊື່ອັນຫຍັງນະພີ່? ໃນນີ້ທີ່ໃນເອກະສານນະ ທີລະຍຸດເນາະ ຫຼືວ່າເຂົາມີຊື່ຫຼິ້ນບໍ່? ໃຊ່ ໃຊ່ ຊື່ຍຸດ ແຕ່ຍາດຜົມແທ້ເລີຍທີ່ຢູ່ບ້ານແພ້ວ ນ້ອງແພ້ວອະ ມັນໃຊ້ຍຸດ. ອໍ ອັນນີ້ດຽວໄງ ດຽວຜົມຕິດຕໍ່ຜູ້ໃຫຍ່ທາງນີ້ໃຫ້ດູ ເພາະວ່ານ້າຜົມຢູ່ບ້ານໄຮ່. ຄ່ະ ແລ້ວດຽວຜົມຈະສົ່ງຂ່າວຄັບ. ຄ່ະ ຂອບຄຸນພີ່ມາກໆນະຄະ. ຄັບຜົມ ຄັບຜົມ. ຄ່ະ ຂອບຄຸນຄ່ະ. ແໝ ໄປໄຂ່ຖິ້ງໄມ່ເສຍຊື່ ຖືກຈະເລີນໝົດ. ເຫັນວ່າໄປໄຂ່ຖິ້ງວ່າ. ຮັລໂຫຼ ຜົມມີຮູບໄໝຄັບ? ອໍ ຮູບມີຄ່ະ. ໃຫ້ເຂົາສົ່ງຮູບມາໃຫ້ທີ. ໂອເຄ ດຽວນ້ອງສົ່ງໄປໃຫ້. ລືມ. ຄັບ ຄັບ. ຄ່ະ. ພໍດີເພິ່ນຖາມມີຮູບບໍ່ ທິບກໍເລີຍສົ່ງຮູບໄປໃຫ້. ຫຼັງຈາກທີ່ສົ່ງຮູບໄປໃຫ້ເພິ່ນກໍຕິດຕໍ່ມາອີກ. ຜູ້ຊາຍທີ່ໃສ່ໝວກເປັນຍາມນີ້ຄືເຂົາຕາມຫາພໍ່ ຫຼືວ່າຄົນເລັກ? ບໍ່ ຄືພໍ່ ຄົນເລັກຫັ້ນຄືຜູ້ຕາມ. ຄົນໂຕເລັກເປັນຄົນຕາມ. ແມ່ນ. ອໍ ຕາມຜູ້ຊາຍຄົນໃສ່ໝວກໃຊ່ລະ? ແມ່ນ ແຕ່ວ່າໜູບໍ່ຮູ້ວ່າຮູບນີ້ຫັ້ນ ຄືໄອ້ເສື້ອຫັ້ນເປັນເສື້ອແທ້ບໍ່? ເພາະວ່າຢ້ານມັນເປັນຮູບທີ່ແບບເອົາໜ້າມາໃສ່ຊຸດອີ່ຫຍັງຫັ້ນນະ ສະໄໝກ່ອນເຮົາຊິແບບເອົາຮູບເຮົາໄປໃສ່ ໄປແຕ່ງ. ອໍ ນີ້ຮູບສະໄໝເກົ່າ. ແມ່ນ ຮູບຕັ້ງແຕ່ສະໄໝ ໜ້າຈະເປັນຮູບຕັ້ງແຕ່ສະໄໝພຸ້ນລະ 16 ປີທີ່ແລ້ວແລ້ວ. ຢ້ານເຂົາເອົາມາ ແມ່ນ. ເດັກຄົນນີ້ຕາມຫາ. ແມ່ນ ເດັກ ຄືວ່າຮູບທີ່ທິບສົ່ງໃຫ້ພີ່ເຂົານີ້ນະ ທີ່ນ້ອງເຈົ້າຂອງເຄສເພິ່ນສົ່ງມາເນາະ ກໍຄືມີຮູບພໍ່ແມ່ ແລ້ວກໍຮູບນ້ອງ ແຕ່ວ່າທິບຢ້ານແບບວ່າເປັນຮູບໜ້າ ແລ້ວເອົາໜ້າຫາມາໃສ່ໃຫ້ມັນເປັນຮູບຄອບຄົວນະ ຢ່າງເຊັ່ນ ທິບມີຮູບອັນໜຶ່ງ ນ້ອງສາວມີຮູບອັນໜຶ່ງ ນ້ອງເນີຍມີຮູບອັນໜຶ່ງ ແລ້ວກໍມາໃສ່ລວມກັນເປັນຮູບ ແຕ່ກ່ອນອາດຈະມີຫວຽດທີ່ແບບລົງມາເພື່ອທີ່ຈະແບບຜູ້ໃດຢາກໄດ້ຮູບເປັນຮູບຄອບຄົວ ກໍສາມາດເອົາໃບໜ້າ ເອົາຮູບມາ ແລ້ວເຂົາກໍໄປເຮັດປະກອບກັນ ເຂົ້າມາຖ່າຍນຳກັນຈັ່ງຊີ້ນະ ເປັນຮູບຖ່າຍລວມກັນຈັ່ງຊີ້ນະພີ່ນ້ອງ. ເພິ່ນຖາມຮູບໄປເນາະ ກໍສົ່ງໃຫ້ເພິ່ນແລ້ວ ກໍຖ້າເບິ່ງວ່າຊິຈັ່ງໃດຕໍ່ ຊິເຈີບໍ່ ຊິເປັນຍາດຂອງພີ່ທີ່ທິບຕິດຕໍ່ກັບເຂົາບໍ່? ຄິດວ່າໜ້າຈະເປັນພີ່ນ້ອງກັນ ພີ່ນ້ອງເຫັນນາມສະກຸນດຽວກັນຫັ້ນນະ ກະພີ່ນ້ອງເພິ່ນກະຊື່ໄຊຫຼາຍຄົນເນາະ ເພິ່ນກໍເລີຍຊິລອງຖາມເບິ່ງວ່າຊິແມ່ນຄົນໃດຫັ້ນນະ. ຕອນນີ້ກໍເອົາຮູບໃຫ້ເພິ່ນໄປລຽບຮ້ອຍແລ້ວພີ່ນ້ອງ. ຕອນນີ້ວ່າຊິຕິດຕໍ່ນ້ອງເຈົ້າຂອງເຄສກະຕິດຕໍ່ບໍ່ໄດ້. ພີ່ເພິ່ນກະຖາມເນາະ ພີ່ຄົນທີ່ທິບຕິດຕໍ່ ທີ່ເພິ່ນກຳລັງຊ່ວຍຕາມຫາພໍ່ຂອງນ້ອງໃຫ້ນີ້ນະ ກໍຄືວ່າ ເພິ່ນຖາມວ່າຮູ້ຂໍ້ມູນລະອຽດປານນີ້ ເປັນຫຍັງເພິ່ນຄືບໍ່ໄດ້ມາຕາມເອງຫັ້ນນະ ຄືບໍ່ໄປພຸ້ນເນາະ. ທິບກະໄດ້ຕອບເພິ່ນໄປແລ້ວ ການທີ່ແບບເດັກນ້ອຍຄົນໜຶ່ງ ຫຼືວ່າຄົນທາງຝັ່ງລາວນີ້ແຫຼະພີ່ນ້ອງ ທີ່ຈະໄປຕາມຫາຄົນໄທ ຫຼືວ່າຢູ່ທີ່ໄທນີ້ ກະຖືວ່າເປັນເລື່ອງຄ່ອນຂ້າງຍາກລຳບາກຢູ່. ເພາະວ່າຫຍັງ? ເພາະວ່າຄືເວລາທີ່ເຂົາໃຫຍ່ມາ ບາງທີເຂົາກໍອາດຈະໄປເຮັດງານຢູ່ໄທອີ່ຫຍັງຢູ່ຫັ້ນນະ ເຂົາກໍຊິໄປກໍບໍ່ຄ່ອຍໄດ້ຫຼິ້ນໄດ້ທ່ຽວ ກໍຊິໄປຢູ່ແຕ່ບ່ອນເຮັດງານ. ຄັນແບບຊິເດີນທາງລົງໄປຫາແຕ່ລະບ່ອນ ໜຶ່ງກໍຄືຄ່າໃຊ້ຈ່າຍ ສອງມາການເດີນທາງກະຈັກຊິໄປເລີ່ມຕົ້ນຢູ່ຈຸດໃດ ໄປຖາມຜູ້ໃດ. ຄິດວ່າໜຶ່ງໃນນັ້ນກະຢ້ານບໍ່ມີຄວາມກ້າຫານ ເພາະວ່າການທີ່ຈະໄປຕາມຫາຄົນໂລເລຫັ້ນນະ ຄືເດັກບ້ານນອກແບບເຮົາຈັ່ງຊີ້ ກະມີຄວາມຢ້ານ ກະບໍ່ກ້າໄປຈັ່ງຊັ້ນນະພີ່ນ້ອງ. ແລະອີກຢ່າງກະໄປກະບໍ່ຮູ້ຊິເຈີຫຼືບໍ່ເຈີອີ່ຫຍັງຈັ່ງໃດ ໜັກໆກະຄືຊິແມ່ນຄ່າໃຊ້ຈ່າຍຫັ້ນແຫຼະ ທີ່ມັນເປັນອຸປະສັກໃນການເດີນທາງທີ່ຈະໄປຕາມຫາດ້ວຍຕົວເອງ. ເຊິ່ງຕອນນີ້ທິບກະໄດ້ສົ່ງຂໍ້ມູນອີ່ຫຍັງໃຫ້ເພິ່ນຮຽບຮ້ອຍແລ້ວ ເປັນໃບແຈ້ງເກີດຂອງພໍ່ນ້ອງ ເຊິ່ງທິບກໍບໍ່ສາມາດເອົາມາໂຊໃຫ້ໄດ້ ເພາະວ່າມັນຈະຜິດກົດຂອງຢູທູບຫັ້ນນະພີ່ນ້ອງ. ທິບເຄີຍເອົາຂຶ້ນແລ້ວເປັນຂໍ້ມູນ ຢ່າງເຊັ່ນ ປະຈຳໂຕບໍ ເອກະສານຢັ້ງຢືນຕົວຕົນອີ່ຫຍັງຈັ່ງຊີ້ນະ ແບບດຽວນີ້ກົດຂອງຢູທູບກໍເຄັ່ງຄັດ. ສະນັ້ນທິບກໍອ່ານເປັນຂໍ້ມູນໃຫ້ແທນ ແລ້ວກໍໄດ້ຈົດອອກມາ ມັນເປັນໃບແຈ້ງເກີດທີ່ວ່າຊິປິ່ນອອກມາ ປິ່ນເຕີທິບກໍບໍ່ໄດ້ໃຊ້ດົນ ໝົດ ເຂົ້າໄປຢູ່ໃນຫັ້ນ ກິ້ງກ້ຽມເຂົ້າໄປຢູ່ໃນຫັ້ນ ແກ້ໄຂຈັ່ງໃດກໍບໍ່ໄດ້ ກໍເລີຍບໍ່ໄດ້ປິ່ນອອກມານັ້ນເອງ. ທິບກໍເລີຍໄດ້ຈົດແບບນີ້ອອກມາແທນພີ່ນ້ອງ. ອ້າວ ອັນນີ້ກໍເປັນຂໍ້ມູນທີ່ວ່າເດັກຄົນລາວເນາະ ພໍ່ແມ່ເພິ່ນເລີກກັນແລ້ວ ເດັກຊັຍວັດ ທຶກຈະເລີນ ຕ້ອງການຕາມຫາພໍ່ ກໍຄື ທີລະຍຸດ ທຶກຈະເລີນ ເປັນຄົນໄທ ອາຍຸຕອນນີ້ໜ້າຈະປະມານ 43 ປີ. ສ່ວນແມ່ຫາ ຊື່ນາງມາດ ຄຳມີ ເປັນຄົນລາວ ຕອນນີ້ກໍໜ້າຈະອາຍຸປະມານ 31 ປີ. ເຊິ່ງທັງຄູ່ນີ້ແມ່ນໄດ້ເລີກລາກັນໄປນານແລ້ວແຫຼະພີ່ນ້ອງ. ແຕ່ວ່າຕອນນີ້ຫາລູກຊາຍກະໃຫຍ່ເປັນບ່າວແລ້ວ ກໍຢາກເຫັນພໍ່ ຢາກຮູ້ວ່າພໍ່ເປັນໃຜ ກໍເລີຍວ່າໄດ້ຕິດຕໍ່ມາທາງລາຍການ ຫຼືວ່າທາງຊ່ອງຢູທູບຂອງທິບ ເພື່ອໃຫ້ເປັນກະບອກສຽງ ຫຼືວ່າເປັນສື່ໃນການປະສານຫາຄອບຄົວທີ່ຢູ່ທາງຝັ່ງພຸ້ນ. ບໍ່ຮູ້ວ່າພໍ່ແມ່ເພິ່ນເລີກລາກັນໄປແລ້ວ ໄດ້ແຕ່ງງານໃໝ່ໄປທັງຄູ່ຫຼືຍັງກໍບໍ່ຮູ້ເນາະ. ແຕ່ອັນນີ້ກໍຄືຄວາມສຳພັນພໍ່ລູກ ເຖິງວ່າຈະຫ່າງເຫີນກັນຫຍັງໄປແລ້ວ ຈັ່ງໃດກໍຄວາມສຳພັນພໍ່ລູກກໍບໍ່ສາມາດທີ່ຈະຂາດລົງໄດ້ນັ້ນເອງ. ຄົນເປັນລູກກໍຢາກຮູ້ວ່າພໍ່ໜ້າຕາເປັນຈັ່ງໃດ ຢູ່ຈັ່ງໃດ ສຸກສະບາຍດີບໍ່ເນາະ. ຖ້າພໍ່ແມ່ພີ່ນ້ອງທ່ານໃດ ຫຼືວ່າ FC ທ່ານໃດພໍຮູ້ຂໍ້ມູນ ຫຼືວ່າຮູ້ຈັກນາມສະກຸນນີ້ ກໍຝາກຊ່ວຍແຊຄລິບນີ້ໄປຊ່ວຍກັນແດ່ເດີພີ່ນ້ອງ. ມີ FC ທາງລາດບຸລີຢູ່ບໍ່ນໍ ໃນຊ່ອງທິບ ຊ່ວຍກັນຕາມຫາແດ່ພີ່ນ້ອງ. ຜູ້ໃດທີ່ຢູ່ໃກ້ບ້ານ ທີ່ບໍ່ຮູ້ວ່າບ້ານຫຍັງເນາະ ໃນນີ້ເພິ່ນບໍ່ໄດ້ບອກບ້ານ ແຕ່ວ່າສົງໄສວ່າໜ້າຈະຢູ່ບ້ານໄລ່ ຊື່ເລກບ້ານນີ້ກະ 10/1 ໝູ່ທີ 3 ຕຳບົນບາງຕະໂນດ ອຳເພີໂພທາລາມ ຈັງຫວັດລາຊະບຸລີ. ພີ່ນ້ອງ ຊ່ວຍກັນອີກແຮງໜຶ່ງເນາະ ຊ່ວຍນ້ອງ. ແຕ່ວ່າທິບຫັ້ນໂທຫານ້ອງບໍ່ໄດ້ຕອນນີ້ ລາວກະເປັນບ່າວແລ້ວແຫຼະ. ລອງໂທອີກບາດໜຶ່ງ. ແຕ່ມື້ເຊົ້ານີ້ແຊັດກັນຢູ່ເດ້ ທິບກໍຍັງບໍ່ໄດ້ຖາມວ່າລາວຢູ່ລາວ ຫຼືວ່າໄປເຮັດງານຢູ່ໄທ. ບໍ່ຕິດພີ່ນ້ອງ. ດຽວຈະເອົາຮູບຂຶ້ນໃຫ້ເບິ່ງວ່າລູກຊາຍນີ້ໜ້າຕາເປັນຈັ່ງໃດເນາະ ທີ່ຕາມຫາພໍ່. ສຳລັບຄລິບນີ້ທິບກະຊິຈົບໄວ້ພຽງເທົ່ານີ້ເດີພີ່ນ້ອງ. ອີກເທື່ອໜຶ່ງເນາະ ຝາກພໍ່ແມ່ພີ່ນ້ອງກົດໄລກົດແຊ ເພື່ອເປັນກຳລັງໃຈ ແລະກະເພື່ອຊ່ວຍນ້ອງໄຊວັດໃນການຕາມຫາພໍ່. ເອົາ ຖືວ່າເຮັດຄລິບມານີ້ກໍຫຼາຍເນາະ ກໍຖືວ່າລູກເຄິ່ງໄທລາວນີ້ກໍຫຼາຍແຮງຢູ່ນີ້ພີ່ນ້ອງ. ແລ້ວກະສຳລັບຄລິບນີ້ທິບກະຊິຈົບໄວ້ພຽງເທົ່ານີ້ກ່ອນເດີພີ່ນ້ອງ. ເຈີກັນໃໝ່ໃນຄລິບຕໍ່ໄປ. ສະບາຍດີ.